1998ခုနှစ်မြန်မာနိုင်ငံတရားစီရင်ထုံးစာမျက်နှာ49ဦးစိုးလိုင်နဲ့ပြည်ထောင်စုမြန်မာနိုင်ငံတော်ပါနှင့်ဤစီရင်ထုံးအော်ဒီယိုဘုတ်ကိုအထက်တန်းရှိနေဦးအောင်ခိုင်ဦးအထက်တန်းရှိနေဒေါ်ဖြစ်ဖြစ်ဖြူနေတရားလွတ်တော်ရှိနေဦးထိန်လင်းဦးတို့မိသားစုကစီစဉ်ဆောင်ရွက်ပြီးဦးမင်းတပ်မှဖတ်ကြားခြင်းဖြစ်ပါသည်ပြစ်မှုဆိုင်ရာပြင်ဆင်မှုတရားရုံးချုပ်တရားသူကြီးဦးတင်အောင်ရှေတွင်ဦးစိုးလိုင်းနှင့်ပြည်ထောင်စုမြန်မာနိုင်ငံတော်ပါနှင့်စွဲချက်ကိုပြောင်းလဲပေးရန်တင်သွင်းခြင်းပြစ်မှုဆိုင်ရာကျင့်ထုံးဥပဒေပုတ်မှ439အရာတင်သွင်းသောပြင်ဆင်မှုတွင်ရှောက်ထားခံရသူအပေါ်စွဲချက်တင်တင်သည်ဟုယူဆသောဥပဒေပုတ်မှကိုတိတိကျကျဖော်ပြ၍အမိန့်ချမှတ်နိုင်ခြင်းဆုံးဖြတ်ချက်ပြစ်မှုဆိုင်ရာဥပဒေပုတ်မှ354အရာပြစ်မှုမြောက်ရန်တရားခံသည်မိမတဦး၏ကာယိန္ဒြေကိုပျက်စီးစေရန်အကြံဖြစ်တော်၎င်းကာယိန္ဒြေပျက်စီးတန်ရာသည်ကိုတိလျက်နှင့်တော်၎င်းလက်ရောက်မှုသို့မဟုတ်ရှားစဝေမကင်းသောအနိုင်ထက်ပြုမှုကိုပြုခဲ့ကြောင်းပေါ်လွင်ရန်လိုသည်စိတ်အကြံသည်ကာယကံမှုတွင်ရှောင်းပြန်ဟက်လေရှိပါရာပြစ်မှုကျွလွန်စဉ်ဦးစိုးလိုင်း၌ညီတို့သောအကြံအသိရှိသည်ကို၎င်း၏အပြုအမူအားထောက်ချင်၍တုံးသက်ရန်ဖြစ်သည်မူလာယုံအပူပါတတိခံချက်များအရာဆိုသောတရခံဦးစိုးလိုင်းသည်တရလိုဒေါ်ကျူကျူခင်အားအပြန်အလန်စကားများရန်ဖြစ်စဉ်နာကျင်အောင်ဆွဲလွဲရိုက်နှက်ခဲ့ကြောင်းဒေါ်ကျူကျူခင်ပိုင်ပစ္စည်းများကိုပျက်စီးပျောက်ဆုံးအောင်သူ့လုပ်ခဲ့ကြောင်းသာပေါ်ပေါက်သည်ကိုတွေ့ရသည်ဒေါ်ကျူကျူခင်၏ကာယိန္ဒြေကိုပျက်စီးစေရန်အကြံဖြစ်တော်၎င်းလက်ရောက်မှုသို့မဟုတ်ရာဇဝင်မကင်းသောအနိုင်ထက်ပြုမှုကိုပြုခဲ့ကြောင်းကောက်ယူနိုင်သည့်ထူးခြားသောအပြုအမူမျိုးမတွေ့ရပေရင်းချိန်တွင်မူလယုံကဦးစိုးလိုင်းအပေါ်ပြစ်မှုဆိုင်ရာဥပဒေပုတ်မှာ323နှင့်429တို့ဖြစ်တာစွဲချက်တင်ထားသည်ကိုအခြားတင်လျော်သောပြစ်မှုဆိုင်ရာဥပဒေပုတ်မှာတစ်ခုဖြစ်ပါထပ်မံစွဲချက်တင်ရန်ညွှန်ကြားသည့်တိုင်းတရားရုံးအမိန့်မှာမှန်ကန်သည်ဟုမဆိုတာပဲရှောက်ထားသူအတွက်ဦးထွန်းဦးတရားရုံးချုပ်ရှိနေရှောက်ထားခံရသူများအတွက်တဦးမြင့်စိုးလက်ထောက်ညွှန်ကြားရေးမှူးရှေ့နေချုပ်ရုံနှင့်ဦးချစ်ကိုကိုတရားရုံးချုပ်ရှေ့နေကြည်မြင်နိုင်မြို့နယ်တရားရုံးပြစ်မှုဆိုင်ရာအမှုကြီးအမှန်238မြင်းဆောင်98တွင်တရားခံဦးစိုးလိုင်းအပေါ်ပြစ်မှုဆိုင်ရာဥပဒေပုတ်မှ323နှင့်429တို့အရာစွဲချက်တင်ခဲ့ပြီးကိုတရားလိုဒေါ်ကျူကျူခင်းကမကျေနပ်၍ရန်ကုန်တိုင်းတရားရုံးအနောက်ပိုင်းခရိုင်သို့ကျင်းစင်မှုတင်သွင်းကြရာတိုင်းတရားရုံးကရှောက်ထားခံရသူဦးစိုးလိုင်းအပေါ်ပြစ်မှုဆိုင်ရာဥပဒေပုတ်မှ323နှင့်429တို့အပြင်အခြားတင်လျော်သောပြစ်မှုဆိုင်ရာဥပဒေပုတ်မှတစ်ခုဖြင့်ထပ်မံစွဲချက်တင်ပြီးဥပဒေနှင့်အညီစစ်ဆေးစေရန်ညွန်သည့်အမိန့်ကိုချမှတ်ခဲ့ပြီးရင်းအမိန့်ကိုဦးစိုးလိုင်းကအကျဉ်းနဲ့၍ဤပြင်ဆင်မှုကိုတင်သွင်းသည်အမှုမှာမယန်းကုန်းမြို့နယ်3ရက်ကွက်နေတရလိုဒေါ်ကျူကျူခင်က၎င်းသည်28ရက်လေးလ98နေ့က9နာရီခွဲတွင်ခင်မွန်ဦးခင်ဦးနှင့်အတူဓာတ်စီထည့်ရန်စမ်းကြောင်းသို့ကားဖြင့်ထွက်လာစဉ်ဦးဝီစားရမီးပွိုင်း၌တရခံဦးစိုးလိုင်း၏ကားက၎င်းတို့၏ကားရှိမှပိတ်ရက်တန်သည့်အပြင်ဆဲဆိုးသွား၍ထိုကားနောက်သို့လိုက်ခဲ့ရာကြည်မြင်နိုင်ဝင်းထဲသို့ဝင်သွားသည်ကိုတွေ့ရ၍၎င်းတို့လည်းဝင်လိုက်ခဲ့ရာရဲစခန်းရုံတွင်ဦးစိုးလိုင်းက၎င်း၏ရင်ဘတ်ကိုဆွဲပြီးလက်သီးနှင့်ထိုးခဲ့သည့်ပြင်ရင်ဘတ်မှဆွဲကြိုးပြတ်ထွက်သွားကကြောက်စိမ့်လက်စွပ်မှကြောက်တလုံးပြုတ်ထွက်သွားပြီးရှာမတွေ့တော့ကြောင်း
สบายบ่ใช่แล้วก็อีเซลูลาฟองโกเล่อุโซไลงาก็อยู่ปีเป่าเกย์เจสซีตัวเกย์เจ้าจิมินาเยสแคนโดแต่เดิมไปแต่งแต่งเกย์ตัวมุกจิตีชาวทาตุกาจิเซมูอาจารย์ปิอาจารย์อาพีดเดิมปิอาจารย์ด้วยชาวทาตุเน่ชาวทาขยันตุเน่โตอาชีพเป็นว่าดีมั้ยจิมินาเยสแคนยองอาจารย์ดาวินจ่าเยียร์ยาชีอาญาเก๋อาเจ็ดจะตามยาชีมาด้วย เพื่อไปชาวทาดูดีที่เสมอชาวทาดูเนี่ยกายนรีพิเศษเสียงเจ้าตัวมหัศจรรย์ใจยาดีกุติเลียนี่ชื่อมูสังเวียเขจังเลยมาบอกบอกอยู่ยังคงที่ยาโยอันเอาไปขยายอเมงโกเปียเพื่อไปมูลายองอเมงโกเจ้าเลยอดีตยูเดมาเจ้าอดีตกาตาเต็มยาดีชาวทาขยายดูดอจูจูเคนเชนิกาชาวเล่เต็มยาหูลายองอมูด้วยปะ แต่ยังลูกยาตัดดีทว่าสูจมยาอาแต่ยังแข็งอุโซไหลดีแต่ยังลูกดอจูจูเขียนอาน่าจะเอาพี่เลิกเหตุดีเพียงดอจูจูเขียนไปพิสิมยาอาเปล่าส่งพิสิอาดอจูจูเขียนกูรูปองเลนัยเฉยยาอาเจ้าสูบพิมุกเจ้ามีนตาเทนชาดีอัตตาดามยาปอบ่าวนิดเพียงอุโซไหลปอพิมุสัยยาอุบลีปงมาต้องยานนั่นสัตว์ตรงนี้ เลี้ยงนั่นสักคนอื่นอาชาติเลี้ยวโตพิมุสัยยาอุบลีปงมาตะคุเพียทำมันสวยจัดเต็มบีอุบลีนี่เอ็นยิสเซียนมูลายองอาโยนจ้าเกดีเชียงกูดังเดียโยอันนักบังขยายเหม่ยดีแมงแกงยุยอีพิเศษมุกโกปาเลปาเจ้าซาเปียชาวเล่เต็มบีในงานอวดไล่ป่าสังเกตีชื่อในโจยงมาและเท่าโยนจ้าเอ็มมุกาชาวเล่เต็มบีอาด้วย มูลายองอมูนายได้ยังแข่งอุโซไหลดีนาจินซีมูอาจูบเชสซีมูมยาโกจูหลงเกจาวปอลุยดีอพีไม่มาตะอุยกายอินดรีเจสซีเซดายาติโกติเลยันเนลายามูดูมะฮอลยาสเวมาเกนโดอันนั่นเธอพิมูโกจูหลงเกจาวปอลุยอุโซไลอปอพิมูสัยยาอุบลีปงมาต้องยานนัสตงเนลียานนัสกโนอพีอาชาติเลียวโต พี่มูสัยยาอุบลีปงมาตะคุเพียทำมันสวยจัดเต็มบีอุบลีนี่อันยิ่งสิเสียมูลายองอาอยู่จ้าเกดีตั้งแต่ยาโยงอเมงมามาจวนที่หูมาโซตาเจ้าอีบินเซมูโกปาเลตินเจ้าซาติเพียชาวเล่เต็มยาดีมูลายองอเมงโกเล่ลาจียาแต่ยาลูเบ่แต่ตีแข็งเจียนั่นเสียเล่ลากูเสียเนี่ยคนนายต้องเซนด้วย เดี๋ยวเราทอจูจูเคนเน่เขมงอุเคนอุโรดีทัศน์สีเทียนเซนจังทัศน์สีไซโดก้าเพียนตัวลาเซอุวิซาระมีไฟนัยเดียแคนอุโซไลกากาและก้าวหนุยกาชิมาไปสู่ยัดแดงเกดีอพีเซสุดวายุยทุกการเอาตัวเล็กเกียจิมีนายสแกนวินเวดูวินตัวดีกูด้วยเถี่ยและก้าวดูเลวินไลเกจังเฮสแกนยงบอริ อุโซไลงาดอจูจูเคงโอซวยลวยทูเจเคยเวดอจูจูเคงอีเอาหน้าแข้งอัดเว็บไปด้วยตัวช่วยอุตวาโตแต่ยาชีเกดีเอพีซวยจูตรงไม่เปียตัวบีและสดเจ้าตะลงเลยเจ้าทรงตัวเกจ้าอุโซไลดีสเวบอเดนทาโดดอจูจูเคงไปเซลูลาเทเลฟองโกเล่ก็อยู่เปียเปล่าอยู่แต่ซาซีเปียวจ้าเปียซีกงอปอเปล่าตีโกตัวยาดีอุโซไลบอมูลายองกา พิมูสัยยาอุบลีปงมาต้องยานนัสตงนี่เลียนนัสคนนี้ยาสวยเจ็ดเงียอุโซไลงาอาทิตย์ชิจาววิ่งแข่งเกดีอียงโดพิเศษมุดเต็นตัวเกจิมาอุโซไลบอสโซวาปงมานักอุปยิ่งชาติเลียวโดพิมูสัยยาอุบลีปงมาตะกุเพียท่านมันสวยเจ็ดเงียมูลายองอาโยนจ้าเกดีแต่งเดียยองอเมงโกมาเจนเนจินจาวเต็นตัวเกจินาพิธี แต่ยังงาอุโซไลบอพิมูสัยยาอุบลีปงมาต้องยังอาจจะเลี้ยบบ่าสวยเจ็ดเดนไทเจ้าต้องแต่ทาดีพิมูสัยยาอุบลีปงมาต้องยังอาจจะเลี้ยยาพิมูเหมียวเย่แต่ยังแค่นี้ไม่มาตะอุยกายยังจะเรียกเจ้าซีเซียนอาจารย์พิจตอลกาวกายยังจะเรียกเจ้าซีแต่ยังตีกูตีเลียนนินตอลกาวแล้วยามูตัวมโหยาสเวมกินโนอันนั้นแทบพิมูโกพิวเกจาวปอลุยันโลดี
ဆိတ်အကြံသည်ကာယကံမှုတွင်ရှောင်းပြန်တင်လေးရှိပေရာကျင့်မှုကျွလစဉ်ဥဆိုးလိုင်း၌မိတို့သောအကြံအသိရှိသည်ကို၎င်း၏အပြုအမူအားထောက်ချင်၍သုံးသက်ရန်ဖြစ်သည်မူလယုံအမှုပါတတိခံကြံများအရာဆိုသောတရခံဥဆိုးလိုင်းသည်တရလိုဒေါ်ကျူကျူခင်အားအပြန်အလှန်စကားများရန်ဖြစ်စဉ်နာကျင်အောင်ဆွဲလွဲရိုက်နှက်ခဲ့ကြောင်းဒေါ်ကျူကျူခင်ပိုင်ပစ္စည်းများကိုကျက်စီးပြောက်ဆုံးအောင်ပြုလုပ်ခဲ့ကြောင်းသာပေါ်ပေါက်သည်ကိုတွေ့ရသည်ဒေါ်ကျူကျူခင်၏ကာယင်ဒရေကိုကျက်စီးစေရန်အကြံဖြင့်တော်၎င်းကာယင်ဒရေကျက်စီးတန်းရသည်ကိုတိလျက်နှင့်တော်၎င်းလက်ရောက်မှုသို့မဟုတ်ရာစဝတ်မကင်းသောနိုင်တဲ့ပြုမှုကိုပြုခဲ့ကြောင်းကောက်ယူနိုင်သည့်ထူးခြားသောပြုမှုမျိုးကိုမတွေ့ရပေရင်းချေနေတွင်မူလယုံကဥဆိုးလိုင်းပေါ်ပြမှုဆိုင်ရာဥပဒေပုံမှာ323နှင့်420ကွန်တို့ဖြစ်တာဆွဲချက်တင်ထားသည်ကိုအခြားတင်လျောသောပြမှုဆိုင်ရာဥပဒေပုံမှာအခုခုဖြစ်ပါထက်မှန်ဆွဲချက်တင်ရန်ညွှန်ကြားသည့်တိုင်းတရားရုံးအမိန့်မှာမှန်ကန်သည်ဟုမဆိုတာပဲတိုင်းတရားရုံးသည်ပြမှုဆိုင်ရာကျင့်သုံးဥပဒေပုံမှာ439အရာတင်သွင်းသောပြင်ဆင်မှုတွင်ပြမှုဆိုင်ရာကျင့်သုံးဥပဒေပုံမှာ436အရာတင်သွင်းသောပြင်ဆင်မှုမှာကဲ့သို့အမိန့်ချမှတ်ထားကြောင်းလည်းတွေ့ရသည်ပြမှုဆိုင်ရာကျင့်သုံးဥပဒေပုံမှာ439အရာတင်သွင်းသောပြင်ဆင်မှုတွင်ရှောက်ထားခံရသည့်အပေါ်စွဲချက်တင်သင့်သည်ဟုယူဆသောဥပဒေပုံမှာကိုတိတိကျကျဖော်ပြ၍အမိန့်ချမှတ်နိုင်သည်ကိုတတိပြုအပ်သည်ထို့ကြောင့်ဤပြင်ဆင်မှုကိုခွင့်ပြုပြီးတိုင်းတရားရုံးအမိန့်ကိုပေဖြက်ကရှောက်ထားသူဥဆိုးလိုင်းအပေါ်ပြမှုဆိုင်ရာဥပဒေပုံမှာ323နဲ့429တို့အရာဆွဲချက်တင်ထားသည့်မူလယုံအမိန်ကိုပြန်လည်အတည်ပြုလိုက်သည်